ຫັ້ນເດ ເຫັນບໍ່? ຕົກບໍ່? ທາງໜ້າ ທາງໜ້າ. ໂດຍ ໄປ ຊິລ້ຽງກາແຟເດີຊະເດີ. ມື້ນີ້ຖືເປັນອັນ ໂອ້ 2 ກິໂລພຸ້ນບໍ່? ໂອ້ ບໍ່ໄກ. ມັນຊິບໍ່ເບື່ອບໍ່ວະ? ມາດອກເນາະ. ຊິບໍ່ເບື່ອບໍ່ວະ? ໂອ້ໂຫ ສາທຸ ອະນຸໂມທະນາເດີ. ໂອ້ຍເນາະ. ໄຂ່ສາມ ຍັງບໍ່ຫຼົງຍັງບໍ່ລືມຢູ່ເນາະ. ເອີ ຍັງກາເຟອີກໄດ໋ນີ້ເນາະ 100,000 ຕາຕີພີ່ນ້ອງເອີຍ ແລ່ເຂົ້າ ແລ່ເຂົ້າ. ໂອ້ ເຫຼືອມມາກ ຮູ້ບໍ່ ແກງໄຟ ຄົນລະ 200,000 ເນາະ. ໂຕ ພີ່ນ້ອງເນາະ ເອົາ ຕື່ນແຕ່ເຊົ້າ ມື້ນີ້ກໍໄດ້ ອັນນີ້ກໍເປັນເວລາ 9 ໂມງ ພາກັນອາບນ້ຳເພື່ອບິດຄີງບິດຄາງ ພີ່ນ້ອງເອີຍເນາະ. ເອົາ ກາບທັກທາຍເດີພີ່ນ້ອງເດີເນາະ ກາບທັກທາຍສະບາຍດີຜູ້ໃຫຍ່ໃຈດີ ແລ້ວກໍ FC ເບິດທຸກທ່ານອີກເຊັ່ນເຄີຍ ພີ່ນ້ອງເນາະ. ມື້ນີ້ຍັງບໍ່ທັນໄດ້ພາກັນໄປໃສເນາະ. ໄປແລ້ວນີ້ ບໍ່ໄປໃສ. ຍັງພາກັນຢູ່ອັນ ຫາເລາະເບິ່ງ ຈັງເກາະນີ້ ປາກຊັນບໍ່? ຮ້ານນ້ຳໝົກນ້ຳມັນເນາະ. ພໍດີທາງລຸງເພິ່ນຊິໄປພານ້ອງຊາຍເພິ່ນໄປອາບນ້ຳກ່ອນ ພີ່ນ້ອງເນາະ. ເມົາເບິດ ແຕ່ວ່າມີແຕ່ຂີ້ຕົມເນາະ. ເບິ່ງລົດ ຖ້າທາງບໍ່ພຽງ. ໂດຍ. ໂດຍ ສະບາຍດີເດີເນາະ. ໂດຍ ສະບາຍດີ. ໂອ້ ນ້ຳຫຼາຍ. ໂອ້ ນ້ຳຂຶ້ນ ນ້ຳຂຶ້ນນີ້ມື້ນີ້ເນາະ. ຕົກແຮງ. ຕໍ່ຮອດແມ່ນ້ຳໂຂງພຸ້ນບໍ່ນີ້? ນ້ຳແດງອີ່ຫຼີພີ່ນ້ອງເອີຍເນາະ. ສົງໄສຝົນຕົກທາງໄກ. ໂອ້ຍ ອອກທາງຫຼັງ ເຫັນຮຸ່ງນະ ຢູ່ ຕົວເມືອງປາກຊັນເດີພີ່ນ້ອງເດີເນາະ. ເມືອງໜອງແຈ້ງ. ບໍ່ແມ່ນເມືອງໜອງແຈ້ງເດ້ນີ້. ທະນາຄານເດ້ນີ້ນະ. ໂອ້ ຕະຫຼາດບໍ່ນີ້? ຕະຫຼາດປາກຊັນເດ້. ຕະຫຼາດປາກຊັນ. ຂອງຝາກຈາກປາກຊັນຄືຫຍັງເນາະ? ມີຫຍັງເດ້ເນາະຂອງຝາກ? ພໍດີເລີຍພີ່ນ້ອງເນາະ ເມື່ອວານນີ້. ປາກຊັນ. ເຂົ້າຈີ່ປາກຊັນ. ກ້ວຍປາກຊັນ. ແມ່ນບໍ່? ບໍ່ແມ່ນກ້ວຍຕາກປາກຊັນບໍ່? ແມ່ນວານນີ້ເນາະ. ບໍ່ມີແລ້ວ ປຕທ ບໍ່ມີເນາະ ເນາະ. ປຕທ ທາງໜ້າອີກພຸ້ນ. ຮະ? ທາງໜ້າອີກພຸ້ນ ປຕທ. ໄປອີກບໍ່? ໂດຍ ແຕ່ຂ້ອຍຊິບໍ່ຕົວະເດ້ ທຸລຽນ. ມັນມີເດ້ ເບິ່ງ Google ເນາະ. ເບິ່ງ Google Map ເບິ່ງ ຜູ້ໃດ ຜູ້ໃດຜູ້ ທະນາຄານເນາະ ເນາະ. ປຕທ ປາກຊັນ. ໂອ້ ພາກັນກິນຫຍັງແລ້ວບໍ່ນີ້? ປຕທ ປາກຊັນ. ເນາະ ກິນກາເຟບໍ່? ກາເຟກ່ອນບໍ່? ຊິລ້ຽງ ຊິລ້ຽງດອກໄວ້. ນີ້ ເອີຍ ນີ້ ປັບ ປັບ ຫັ້ນເດ ເຫັນບໍ່? ຕົກບໍ່? ທາງໜ້າ ທາງໜ້າ. ໂດຍ ໄປ ຊິລ້ຽງກາເຟເດີຊະເດີ. ມື້ນີ້ຖືເປັນອັນ ໂອ້ 2 ກິໂລພຸ້ນບໍ່? ໂອ້ ບໍ່ໄກ. ມັນຊິບໍ່ເບື່ອບໍ່ວະ? ມາດອກເນາະ. ຊິບໍ່ເບື່ອບໍ່ວະ? ໂອ້ໂຫ ສາທຸ ອະນຸໂມທະນາເດີ. ໂອ້ຍເນາະ. ຂໍໃຫ້ຈະລ່ຳ ຂໍໃຫ້ຈະລວຍ. ຄັ້ງແລກໃນຊີວິດພີ່ນ້ອງເອີຍເນາະ. ເອີ ໂຕ ໂອ້ ຂ້ອຍກໍລ້ຽງຢູ່ເດ້ ກາເຟປ໋ອງວ່າ. ມີ ເອເມຊອນນະ. ໂອ້ ແມ່ນບໍ່? ຍັງບໍ່ເວົ້າຢູ່ເດ້ ເອເມຊອນນີ້ ປອກປອງບໍ່ໄດ້ບໍ່? ບໍ່ໄດ້ເດ້. ເພື່ອນໄປຄົ້ນຫາເອເມຊອນແຫຼະ. ເປັນຫຍັງ ກາເຟປອງກໍຄືແຫຼະ. ໂອ້ ເອົາ ໂດຍ ໂດຍ ເນາະ ເອົາ ລອງເບິ່ງ ລອງເບິ່ງ ພີ່ນ້ອງເນາະ. ເຫິງໆ ກິນເທື່ອໜຶ່ງເດ້ພີ່ນ້ອງເນາະ ບໍ່ແມ່ນຊິພາກັນກິນຕະຫຼອດເດ້. ຜ່ານມາພຸ້ນເນາະ. ໂດຍ. ເຮົາເຫັນວານ. ໃຊ່. ໂອ້. ອ້າວ ໂອ້ ພີ່ນ້ອງເນາະ ພໍດີເນາະ ທາງພໍ່ລຸງແມ່ປ້າເນາະ ໃຈດີເພິ່ນ ພີ່ນ້ອງເນາະ ແລ້ວກໍທາງອ້າຍເພິ່ນເນາະ ອ້າຍໃຈດີ ເພິ່ນໄດ້ໃຫ້ບ່າວເຜິ້ງມອບເງິນໃຫ້ທາງທີມງານ ພີ່ນ້ອງເນາະ. ໂອ້ຍເນາະ ພໍໄດ້ຄ່າກາເຟ ເຜ ພື່ອຮອດບ້ານວ່າຊັ້ນຊະ ພີ່ນ້ອງເນາະ. ເອົາ ມື້ນີ້ທາງບ່າວເຜິ້ງກໍເລີຍຊິໄດ້ຖືໂອກາດລ້ຽງກາແຟທັງລຸງກັບບ່າວບຸນເລີຍ ພີ່ນ້ອງເນາະ. ທາງນີ້ບໍ່ເມືອ? ໂອ້ ທາງຫຼັງພຸ້ນໃດ໋. ຫຼັງບໍ່? ໂດຍ. ໂອ້ ຂ້ອຍຫຼົງກ້ຳຕະຫຼອດນະ ມາທາງນີ້ ກ້ຳອີກແລ້ວເທົ່ານີ້ເນາະ. ເອີ ຄືຊິຕີສັດ. ເອົ້າ ໃຊ້ບໍ່ໄດ້ກິນກາແຟໃສ່ກັນແຕ່ເຊົ້າແທ້ ບາດນີ້ເບິ່ງກ່ອນເດີ. ໄປ ໄປ ເຝົ້າໄປກ່ອນຊັ້ນ. ແມ່ນສະຕິບໍ່ດີ ສະຕິສັ້ນ ສະຕິສັ້ນ ທຳມະດາບໍ່? ເອົ້າ ຂຸດອອກມາກີ້ ປ້າຍອອກມາ ລືມເລີຍບໍ່? ລືມເລີຍ. ຂ້ອຍເຂົ້າໃຈວ່າເຮົານອນຂ້າງນີ້ແຫຼະ ເມືອເລີຍນະ ເຮົາມາເມື່ອຄືນເຮົາຍ້ອນສອນເນາະ. ແມ່ນ. ຍ້ອນກັບໄປອີກເນາະ. ໂອ້ ແຕ່ວ່າພໍດີຫຼົງເລີຍ ຫຼົງກັບ ຢ້ານຖາມຄົນຢູ່ ທາງເມືອສະຫວັນເປັນຈັ່ງໃດ? ຍາກອີກແລ້ວເນາະ. ບໍ່ເຄີຍມາເທື່ອ ພີ່ນ້ອງເອີຍເນາະ ຄັ້ງແລກໃນຊີວິດຂອບເຂດນີ້. ມາກະເທື່ອກະຮອດຕັ້ງແຕ່ຄຳມ່ວນ ກັບທາງໄປຫຼັກ 20. ສຸດແລ້ວບໍ່ສ່ຳນະ? ສຸດລະ ນີ້ຖືວ່າເກືອບຊິຮອດວຽງແລ້ວພີ່ນ້ອງ ອີກ 92 ກິໂລໜຶ່ງ. ຂີ່ໄປຊົ່ວໂມງໜ້ອຍກໍຮອດແລ້ວ. ຕອນຢູ່ນີ້ກໍປະມານ 170 ປາຍ 190 ພຸ້ນເດ້ນີ້ ແຕ່ນີ້ໄປນີ້ ແຕ່ນີ້ໃຊ້ ປຕທ ເຮົາ. ສະໄໝນີ້ສະບາຍເນາະ ຫາສອງຄົນ ຄົນບອກແລ້ວເນາະ. ເດີ ຄືແຕ່ເກົ່ານີ້ບ້າຕິ ຖາມຫາເດ້ ປຕທ ຂ້າງໜ້າເຮົານີ້ເນາະ. ມີລາງລົດຢູ່ຫັ້ນເດີ ຄັກຢູ່ເນາະ. ໂອ້ຍ ຄັກໂລດແຫຼະນີ້ ຄັນມີລາງລົດນີ້ກໍນັ່ງຈຸ້ຍຖ້າຢູ່. ທີ່ ປຕທ ມີໄໝ? ໄມ່ມີ. ສິລິບໍ່ບອກ. ມີ ປົກກະຕິນີ້ມີຢູ່ແລ້ວ. ດຽວມາ ໄມ່ມີຈິງໆເລີຍນີ້. ໂອ້ ບໍ່ມີເດ້ ປຕທ ນີ້ເດີ ຊິໄດ້ຫິ້ວແດ່ກາເຟເພິ່ນແດ່ເນາະນີ້. ສ້າງເປັນໄປວ່າເພິ່ນ. ໂອ້ຍເນາະ ຊື້ແຕ່ກາແຟແລ້ວກໍພ້າວແລ້ວໄປ. ໄປຊະໄປ ຊື້ກາເຟກ່ອນ ກ່ອນໄດ້ລ້າງນີ້. ໂດຍ. ນີ້ກາເຟພີ່ບໍ່? ໂອ້ຍ ຄັນວ່າເຮົາລ້າງ ເພິ່ນກໍຊິຢາກລ້າງນຳອີກເດ້ນີ້ ຊິໄດ້ຖ້າກັນພໍດີ ຮອບໜ້າກິນເຂົ້າເນາະ. ເອີ ເຂົ້າທ່າ ເຂົ້າທ່າ. ອໍ ໂຕ ໄປພີ່ນ້ອງເນາະ ອາເມຊອນປ້າລຸງກໍຄືຊິເຫັນບ່ອຍແລ້ວ ເຮົາຊິພາກັນເຂົ້າໄປຊື້ເນາະ ຈັ່ງອອກມາພໍ້ກັນອີກເທື່ອໜຶ່ງ. ເຂົ້າໜຽວປີ້ງໜູ ປີ້ງໜູນັ້ນນະ ໄປນັ່ງຖ້າເນາະ. ໂອ້ ບໍ່ຄືປານໃດນະ ປີ້ງໜູນີ້ ມັນຊິກະດູກ ມັນຊິຖືກແຂ້ວເຂົາຢູ່. ໄປ. ໄຫນອະ? ໂອ້ ປີ້ງໝູ ເປັນປີ້ງໜູ. ເຂົ້າໜຽວໝູປີ້ງ. ອ່ະ ເຂົ້າໜຽວໝູປີ້ງບໍ່? ໃສ່ຂ້າງໜ້າມີຫຍັງຫັ້ນນະ? ເອົາໄຂ່ຫຳ. ໂອ້ ຮະ? ເອົາອັນນີ້ສາມ ໄຂ່ນີ້ສາມ. ຍັງບໍ່ຫຼົງຍັງບໍ່ລືມຢູ່ເນາະ. ເອີ ເອົາ ເອົາ ເຂົ້າເອົາບໍ່ເຂົ້າ? ສາມ. ເຂົ້າສາມ ໄວ້ກິນນຳໝູ່ອີກ. ຈັກພັນເດ້? ນະ ເອົາໄປສະຕັອບໄວ້. ເອີ ຮະ? ຍັງກາເຟອີກໄດ໋ນີ້ເນາະ 100,000 ຕາຕີພີ່ນ້ອງເອີຍ ແລ່ເຂົ້າ 4,000 ແລ່ເຂົ້າ. ໂອ້ ເຫຼືອມມາກ ຮູ້ບໍ່ ແກງໄຟ. ເອີ ເຕີບອກແລ້ວ 114,000 ໄປ ກາເຟອີກ 150,000. ຕອນຫົກ ຕອນຫົກ. ເອີ ເອົາ ຂອບຄຸນໄປ ທັກທາຍສະບາຍດີ. ໄປເຮົາໄປ ໃຊ່ປະນີ້ ໄປ ໄປ. ເບິ່ງບໍ່ ປິດໄວ້ເນາະ. ຄາປູຊິໂນ ເຢັນເດີ. ເລະເຂົ້າອະ. ນະ ເລື່ອງເທື່ອນະ ເລື່ອງເທື່ອເປັນຫຍັງດອກ ເລື່ອງເທື່ອທີ່ເຈົ້າມີແຕ່ເປັນປ໋ອງຕິ. ແຊບເລີຍ ເອົາເຂົ້າຫາໝູ່ຜົວ ຕ້ອງໝູ່ຜົວເພິ່ນອອກມາຍັງລ້ຽງເຂົ້າເພິ່ນ. ໂອ້ ເປັນຊົ່ວໂມງ 2 ຊົ່ວໂມງ ວ່າ ແມ່ເພິ່ນວ່າຈະລ້ຽງທີມງານ. ມີທີມງານ ສ້າງເຂົາ ມີບໍ່ເງິນລາວ ມີແລ້ວບໍ່ເງິນລາວ ຖາມຂ້ອຍວ່າ ມີບໍ່ເງິນຊື້ຂອງຝາກວ່າ ມີແລ້ວບໍ່ເຈົ້າ? ມີແລ້ວ ຍັງບໍ່ພໍ. ເສຍເພິ່ງ ເສຍເພິ່ງ ເສຍລໍ້ ເສຍລໍ້ ທັນ ທັນເນາະ ມັນໄດ້ຍັງເນາະ. ເອົາ ກິນເຂົ້າກ່ອນພີ່ນ້ອງເນາະ. ພໍດີມີທາງອ້າຍໃຈດີເພິ່ນ ພີ່ນ້ອງເນາະ ທາງບ່າວເພິ່ນເປັນສະພານບຸນໃຫ້ໃນຄັ້ງນີ້ກະມອບເງິນໃຫ້ທີມງານ ໜ້ອຍບໍ່ຫຼາຍດອກພີ່ນ້ອງເນາະ ຄົນລະ 200,000 ກີບ ເພື່ອໄດ້ຕື່ມຄ່າຫ້ອງຄ່າໂຮມເນາະ ຄ່າກາເຟ ມື້ກິນມື້ນຳທາງນີ້ແຫຼະພີ່ນ້ອງເນາະ. ໂອ້ 200,000 ນີ້ວ່າບໍ່ໜ້ອຍບໍ່ຫຼາຍ ກະເຂົ້າອີ່ມໜຶ່ງ ກາເຟໄດ້ສາມຈອກໄດ້ພີ່ນ້ອງເນາະ. ແມ່ນ ເພິ່ນວ່າໃຫ້ທາງເພິ່ນ ເວົ້າທີມງານຄົນລະ 200,000 ເນາະ. ໂອ້ ກິນກັບປານເຂົ້າ ນ້ອງວ່າບຸນ ເອີ ເນາະ ເອີ ເອີ ເດີ ທາງງານເວລາ ສອງ ສີ່ ຫົກ ສອງ ສີ່ ຫົກ ສາມຄົນນີ້ ເດີ ສາມຄົນ ອ່ະ ດຽວໃຫ້ເພິ່ນຂໍຕົວກິນເຂົ້າກ່ອນ ກໍພີ່ນ້ອງ ແລ້ວກໍຂອບຄຸນ ຂອບຄຸນເພິ່ນເທື່ອໜຶ່ງກໍແລ້ວກັນ. ເອົາ ຊື່ເພິ່ນຫຍັງເນາະ ອັນນີ້ເນາະ ຄອບຄົວອ້າຍພານີ ມູນສະແຫວງເນາະ ອ້າຍພານີ ມູນສະແຫວງ ເອີ ເນາະ ສາທຸເດີເນາະ ອ້າຍເອີຍເນາະ ອ້າຍອັນພານີ ບຸນສະແຫວງ ໂດຍ ເນາະ ອ້າຍຢູ່ທາງຕ່າງປະເທດ ເພິ່ນກໍມີຈິດໃຈເນາະ ຝາກນ້ຳຈິດນ້ຳໃຈ ພໍໄດ້ຊື້ກາແຟ ຊື້ຂອງຝາກຂອງຕ້ອນໃຫ້ລູກໃຫ້ຫຼານຢູ່ບ້ານຢູ່ເຮືອນເນາະ ທາງບ່າວຈັນເນາະ ຂອບຄຸນເດີອ້າຍເດີ ຂໍໃຫ້ອ້າຍເພິ່ນຢູ່ດີມີແຮງເນາະ ມີແຕ່ຄວາມສຸກຄວາມຈະເລີນ ທານເຂົ້າໃຫ້ໄດ້ເປັນພະຍາ ທານປາໃຫ້ໄດ້ເປັນພະເຈົ້າໄດ້ເດີເນາະ ໄປທາງໃດຕະຫຼອດປອດໄພ ຈະເລີນຮຸ່ງເຮືອງໜ້າທີ່ການງານເນາະ ທີ່ສຳຄັນກໍສຸຂະພາບຮ່າງກາຍແຂງແຮງເດີ ປາສະຈາກໂລກໄພໄຂ້ເຈັບ ສາທຸເນາະ. ເອົາ ຂອບຄຸນໃຈອ້າຍເດີ ຂໍໃຫ້ອ້າຍຢູ່ດີມີແຮງເນາະ ທີ່ຝາກມາໃຫ້ນ້ອງເນາະ ໄປຊື້ແນວຢູ່ແນວກິນ ແລະ ເປັນຂອງຝາກຂອງຕ້ອນ ຝາກຄອບຄົວເນາະ ຂໍໃຫ້ອ້າຍຢູ່ດີມີແຮງ ເບິດທຸກຄົນໃນຄອບຄົວເດີ ມີສິ່ງດີເຂົ້າມາໃນຊີວິດເນາະ ສາທຸ. ເນາະ ທາງບ່າວເພິ່ງກະບໍ່ມີຫຍັງ ກໍບໍ່ໄດ້ຄຸນທາງອ້າຍເພິ່ນເລີຍເນາະ ກະມີແຕ່ຄຳເວົ້າຄຳຈາ ແລະ ຄຳອວຍພອນໃຈ ຂໍໃຫ້ປ່ອຍຜ່ານມາ ບໍ່ໃຫ້ເສຍ ເດີນທາງໄປໃສມາໃສໃຫ້ຕະຫຼອດປອດໄພ ທີ່ສຳຄັນຄືສຸຂະພາບຮ່າງກາຍແຂງແຮງຕະຫຼອດປີຕະຫຼອດໄປແລ້ວເນາະ ເປັນຄອບຄົວໄດ້ເດີ ນະ ອີກ ໜຶ່ງ ສອງ ສາມ ເຂົ້າໄດ້ນີ້ ເຂົ້າແລ້ວ ເຂົ້າຊ້າ ເຂົ້າດຶງຂຶ້ນເນາະ ຫາຍໃຈເຂົ້າເພງກັບ ເດີ ເນາະ ອັນນີ້ຍັງເຫຼືອທາງພີ່ກັບບ່າວຍາວ ແລະ ກໍທາງນ້ອງພັດໄຊເພິ່ນເລີຍເນາະ ເດີນທາງຮ່ວມໄປໃນຄັ້ງນີ້ເລີຍເນາະ. ອ່ະ ຂໍອະນຸຍາດກິນເຂົ້າກ່ອນພີ່ນ້ອງເນາະ ດຽວພົບພໍ້ກັນອີກເທື່ອໜຶ່ງກໍແລ້ວກັນເນາະ. ນະ ຕັ້ງນະ ເອົານະ ເອົາບໍ່ ຕໍ່ພຸ້ນບໍ່ ເອີ ຕໍ່ນະ ຕໍ່ຫຼັງລົດ ເອີ ທີ່ລົດນະ ຕໍ່ເດີ. ສະບາຍ ຍັງເຊົ້າຢູ່ ເພື່ອທຳມາຮຽນຊື່ ຍັງອ່ານຕາມຄລິບ. ໂດຍ. ໂອ້ ແຊບ ມັນບໍ່ມັນປານໃດ. ຖືວ່າປະຢັດ ປະຢັດເດ້ເນາະ ໂອ້ ແສນປາຍເນາະ. ມັນ 50 ຊື້ຊີ້ນກໍໄດ້ເປັນໂລ. ແພງເນາະ. 300 ເດ້. ອັນນີ້ໄດ້ຊື້ເນາະ ເຂົ້າໜຽວສາມຫໍ່ ຖົ່ວ 3000 ບໍ່ກິນ 3000. ເອີ ທີ່ແພງ 5 ບາດ 10 ບາດນະ. ໂອ້ 100 100 200 4,000 ເລີຍ 4,000 ເລີຍ. 200 ນະ. ບໍ່ ແຕ່ວ່າຢູ່ທາງຕະຫຼາດທົ່ວໄປນີ້ ມັນຢູ່ໃນໝ່ອງ ຢູ່ປ້ຳເລີຍ ປ້ຳ ປຕທ. ແບບວ່າ ມີລົດຍັງບໍ່? ຢູ່ນະ. ຂຶ້ນມາຢູ່. ແຊບ ເຂົ້າ ໂອ້ ກິນຢູ່ແຊບ ແຊບ ໝູປີ້ງ ຊື້ 10 ຄົນມີນຳບໍ່ ລະໝູປີ້ງ. ເອີ ມີແນວກິນຫຼາຍຢູ່. ຈ້າ ມາບໍ່? ອັນນີ້ຂີ້ຫຼໍ ຂອບຄັບ ແມ່ນບໍ່ ລາເຕ້ ຊື່ລາເຕ້ ເນາະ. ເອີ ລາເຕ້ໄດ້ ລາເຕ້ ຄືໝູເດ້ ກິນອ່ອນໆ ລ້ຽງພີ່ນ້ອງເອີຍ ພະຍາວອງເພິ່ນ ເອີ ວອງຢູ່. ທາງປ້າໝູ່ຄູ່ ເພິ່ນຍັງບໍ່ທັນຕື່ນ ກໍໄດ້ຖືໂອກາດອອກມາຫາລ້າງລົດກ່ອນ ລໍຖ້າກັນເນາະ ມາຄຸນຫ້ອງຖ້າພີ່ນ້ອງເອີຍ. ໂອ້ ຈ້າ ໄປ ຄົນລະ 10 ພັນ 10 ພັນບໍ່? ຫຼາຍຄົນກໍໄດ້ຊື້ 2,000 ເດ້ 500 ມິນລິລິດ. ບໍ່ໄດ້ກິນເຂົ້າເນາະ ຫຼາຍໂພດ ມື້ນີ້ສານອາຫານມັນບໍ່ເປັນໄດ້ໜ້ອຍ ເຮົາກິນໜ້ອຍ ເຮົາຊິກິນໄດ້ຫຼາຍຢ່າງ ກິນໄດ້ຕະຫຼອດ ເຮົາກິນອີ່ມຕຶກດຽວເລີຍ ເຮົາບໍ່ຢາກ ໄດ້ ແລ້ວມີເງິນຊື້ເລີຍ. ອີ່ມຫຼືບໍ່ນະ? ໂອ້ ກິນນ້ຳບໍ່ເຄີຍເບິດຂວດຈັກເທື່ອພີ່ນ້ອງ. ເດືອນນ້ອຍ ດຽວເນາະ ໄປນັບບໍ່? ກິນນ້ຳກິນຫຼາຍໂລດ ເພິ່ນວ່າລາວອອກມາເພິ່ນຊິຮອດ ກ່ອນຈະຮອດປາກເຊເນາະ. ຊັນ ຈາກເມືອງລ່ອງແຈ້ງ. ສອງຮອບ ສອງຮອບ ສອງຮອບຍ່ຽວຊິລົດຕິ ສອງຮອບຍ່ຽວຊິລົດ ສອງຮອບ. ຕ້ອງຂໍໂທດຂໍອະໄພພີ່ນ້ອງເນາະ ຍ່ຽວຊິຂວດຫັ້ນນະ ສອງຮອບ. ເອົາຫົວມຸດໃສ່ເບາະຫຼັງໃສ່ເລີຍຂ້ອຍກໍໄດ້. ເວົ້າບອກເພື່ອດັບ ໂອ້ຍ ຍັງຢູ່ ອາກາດຍັງເຊົ້າເດ້ ອາກາດຍັງເຊົ້າຢູ່. ຖ້າວ່າ 11 ໂມງທ່ຽງເອົາແຫຼະ ປານນີ້ບັດໄປ. ຝົນຕົກພີ່ນ້ອງເອີຍເນາະ ຂ່າວອຸຕຸວ່າຊິຕົກ ຄືບໍ່ເຫັນຕົກ. ເອົ້າ ກໍຄືຊິໄດ້ເວລາຂຶ້ນມາພັກຜ່ອນບັດນີ້ພີ່ນ້ອງເນາະ ກໍກິນເຂົ້າກິນນ້ຳສຳລານໜ້ອຍໜຶ່ງ ວ່າຊັ້ນຊະເນາະ. ທາງພໍ່ໃຫຍ່ມິສເຕີວອງ ແລະ ທາງລຸງຈັນ ແລະ ທາງພໍ່ບຸນສາລະວັນ ກໍຊິໄດ້ພາກັນໄປຫາອາບນ້ຳໃນລົດກ່ອນເນາະ. ເບິ່ງ ພາປ້າລຸງໄປເບິ່ງພີ່ນ້ອງເນາະ ວ່າເວົ້າເອົານັ້ນນະ. ໃຊ້ເວລາວ່າງເປັນປະໂຫຍດກ່ອນ ກ່ອນນັ່ງຖ້າໝູ່ ລົດນັ້ນບໍ່ໃຫ້ເວົ້າ. ໄປກັນເລີຍ ຊັ້ນມັນຈະເປັນບໍລິການເສຍເວລາເນາະ. ໄປກວດກາໜ້ອຍໜຶ່ງບໍ່ໄດ້ ໄປເນາະ. ໂດຍ ໂດຍ ໂດຍ. ຄັນໃໝ່ໆ ບໍ່ແມ່ນດອກຂອງເຮົາເນາະ ຄັນມຸມໆ ພີ່ນ້ອງເນາະ. ເອົາ ນີ້ແຫຼະ ມາຮອດເມືອງປາກຊັນ ອອກມາຈາກ ອັນວ່າ ລ່ອງແຈ້ງເນາະ ດົມຂີ້ໂຄນເຕັມລົດເລີຍເນາະ. ມີຫຍັງແດ່ມານຳ? ບໍ່ໄດ້ມີຫຍັງ ມີແຕ່ຂາກ້ອງນັ່ງຖ່າຍ. ໂອ້ ສັບປະລົດຂ້ອຍໝຸ່ນໝົດເລີຍ ບັກນັດຂ້ອຍເນາະ. ເອົ້າ ຄັນຊັ້ນ ທາງບ່າວເຜິ້ງກໍຊິຂໍຕົວລ່ຳລາແລ້ວພີ່ນ້ອງເນາະ. ຢູ່ດີມີແຮງເບິດສູ່ຜູ້ສູ່ຄົນເດີເນາະ. ກ່ອນອື່ນກໍຂໍ ທາງບ່າວເຜິ້ງເນາະ ກໍຂໍຂອບໃຈທາງຄອບຄົວອ້າຍປານີ ມູນສະແຫວງເນາະ ທີ່ມອບເງິນຈຳນວນນີ້ໃຫ້ທາງທີມງານພີ່ນ້ອງເນາະ. ມື້ຄືຢູ່ ຢູ່ໄທບໍ່ໄດ້ເດ້ ດຽວນີ້ນະ ບໍ່ໄດ້ເດ້ເນາະ. ກໍເຫຼືອແຕ່ໄປມອບເງິນໃຫ້ທາງທີມງານໃຫ້ອີກສາມຄົນພີ່ນ້ອງເນາະ. ກະຄືຊິໄດ້ບັນທຶກພາບວິດີໂອໃຫ້ປ້າລຸງ FC ໄດ້ເບິ່ງພຽງສ່ຳນີ້ພີ່ນ້ອງເນາະ. ເພາະວ່າລໍຖ້າໝູ່ຄູ່ກໍຄືຊິອີກເຫິງເນາະ ບ່າວບຸນ. ເພາະວ່າຂ້ອຍສັ່ງຜິດບໍ່ເນາະ ລາເຕ້ຢາກຫວານໜ້ອຍໜຶ່ງ. ຊິມເບິ່ງ ເພື່ອຈະມັກ ແລ້ວກະ ນີ້ຄືກັນນີ້ ຫວານນຸ້ມຫຼາຍເນາະ. ຂ້ອຍຕົວະກິນຂອງລາວພີ່ນ້ອງເນາະ. ເອົ້າ ໄປ ພົບພໍ້ກັນຄລິບໜ້າ ໄປຫາລ້າງໄມ້ລ້າງມືກັນພີ່ນ້ອງເນາະ. ຢູ່ດີມີແຮງເບິດສູ່ຜູ້ສູ່ຄົນເດີເນາະ. ໄປ ພົບພໍ້ກັນພຸ້ນແຫຼະ ບ້ານຊ່ອງເຮືອນຊານພີ່ນ້ອງເນາະ. ແລ້ວກະລະຫວ່າງການເດີນທາງເຮົາ ສະບາຍດີເຈົ້າ.